ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་རིན་པོ་ཆེ་ལྷན་རྒྱས་དང་ཏེ་ནེ་མཁས་པའི་དབང་པོ་དགེ་བཤེས་མཁན་པོ་ལྷན་རྒྱས་ལ་དང་ཏེ་ནེ་ཚོགས་གཙོ་ལ་བཀྲ་ཤིས་བདེ་ལེགས་ཞུས་ཏེ་འོ་ད་དེ་རིང་ཏེ་ནེ་ཡང་ཞག་གཉིས་སི་སྟིང་ནེ་མཇལ་ཏེ་ཅི་ཞུ་ན་ཡང་ལ་ཞིག་བིང་ཧ་ལ་ལེ། སྐྱོད་པ་ཏེ་ཡི་ཁེ་ཏོག་ག་བསྟན་པའི་ཏེ་ནེ་དགེ་བའི་བཤེས་གཉེན་ལྷན་རྒྱས་སི་ཏེ་ནེ་ང་ཏང་ཕྲེང་ངའི་སྐོར་ལ་མ་ཏེ་ནེ་ཞིབ་ཞིབ་གསལ་པོ་མ་ནེ་ཧ་ལས་ཤེས་གསུང་ང་མཛད་ད་རག། འོ་ད་ཏེ་མེན་པ་ཏེ་ནེ་ང་ཏང་དག་ས་བདེ་གཤེགས་མཆོད་རྟེན་ནི་སྐོར་ལ་མ་རྒྱས་པ་གསུང་ང་མཛད་ད་རག། འོ་ད་བདེ་གཤེགས་མཆོད་རྟེན་བོ་ཅིན་འོ་ད་ང་ཏང་བདེ་བར་གཤེགས་པའི་མཆོད་རྟེན་ཞུ་ཡ་ཅིག་ནང་ད་ཏེ་ནེ་ང་ཏང་མཆོད་རྟེན་བོ་ཏེ་ནེ་དང་པོ་མ་ཞིག་པའི་ཏེ་ནེ་སྟོན་པ་ཐུགས་རྗེ་ཅན་སངས་རྒྱས་བཅོམ་ལྡན་འདས་ཁོང་རང་ཏེ་ནེ་མངོན་པར་རྫོགས་པ་སངས་རྒྱས་སྐུ་བལྟམས་སངས་རྒྱས་ཆོས་འཁོར་བསྐོར་ར་མཛད་ད་ཅི་ན་མཛད་པ་12སི་ཚུལ་བཟུང་ང་མཛད་དེ་སྟིང་ནེ་ཏེ་ནེ་སྐུ་མྱ་ངན་ལས་འདས་ཏེ་སྟིང་ནེ་ཏེ་ནེ་ཨི་ང་ཏང་མཆོད་རྟེན་བཞེངས་ཅེས་སི་ཏེ་ནེ་ང་ཏང་ཚིག་ཙོགས་པོ་རྒྱ་གར་རི་ནང་ང་བྱུང་ཀག། འོ་ད་ཏེ་ན་ཙོགས་ལ་བོད་དི་ནང་ང་ཏེ་ནེ་བདེན་པ་ང་ཏང་སངས་རྒྱས་ཀྱི་བསྟན་པ་ཏེ་ནེ་ནང་པ་སངས་རྒྱས་པའི་བསྟན་པ་མ་དར་གོང་དུ་ཏེ་ནེ་དག་ས་ང་ཏང་བོན་ནི་ནང་ང་ཏེ་ནེ་བོན་གྱི་ཏེ་ནེ་མཆོད་རྟེན་ཏེ་ནེ་དབུ་གསུམ་པ་བཞུགས་མཁན་དང་ཏེ་ཟུག་མ་མང་པོ་ཞིག་ང་ཏང་ཡོང་འདུག། ང་ཏང་དག་ས་བོན་སྒོ་གུན་ནི་ནང་མཇལ་ཅེས་ཡོང་འདུག། བདེན་པའི་ཏེ་ནེ་བོན་ནི་འོ་ད་ཅི་ནང་མེན་ནང་ཏེ་ནེ་ད་ཏེ་སང་སྔ་ལ་ཁོ་ང་ཏང་ནང་པ་སངས་རྒྱས་པའི་ཏེ་ནེ་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་བསྟན་པའོ་ང་ཏང་རྒྱ་གར་ལ་སྔ་ལ་ཡོད་མཁན་པའི་བཞག་སྟེ་ཏེ་ནེ་སངས་རྒྱས་སྐུ་མྱ་ངན་ལས་འདས་ཏེ་ཏེ་ནེ་དག་ས་ང་ཏང་མཆོད་རྟེན་བདེ་བར་གཤེགས་པའི་མཆོད་རྟེན་བརྒྱད་པོ་ང་ཏང་ཏེ་ཟུག་ག་ཏེ་ནེ་ཚིར་ཁ་ཙོགས་པོ་ཏེ་ཟུག་ག་ཡོང་སྐྱག་ཧ་ལ་ལེ། ད་ང་རང་ཏེ་ནེ་བསམ་ཚུལ་ཙོགས་ཤིག་ཞུ་ཡིན། ཀའོ་ཏེ་ནེ་རྒྱ་གར་རི་ང་ཏང་ཆོས་འབྱུང་ཡོད་ཀྱག་ཧ་ལ་ལེ། ཏེ་ནེ་རྒྱ་གར་རི་རྒྱལ་རབས་ཡོད་ཀྱག། འོ་ད་ཏེ་གུན་ནི་ནང་ང་ཏེ་ནེ་མ་གཞི་ཏེ་ནེ་མཆོད་རྟེན་ནི་སྐོར་ལ་མ་ནེ་སྟུ་པ་ཞུ་ན་ཡ་པ་གོ་ཌ་ཞུ་ན་ཡ་མཆོད་རྟེན་ཞུ་ན་ད་ཏེ་ཚིར་ཁ་ཙོགས་པོ་ཏེ་ནེ་ང་ཏང་དག་ས་བིང་ཏེ་ནོག། འོ་ད་ཏེ་མེན་པའང་ཏེ་ནེ་ང་ཏང་དག་ས་ད་མཆོད་རྟེན་ནི་ཞུ་ན་ཏེ་ནེ་བདེན་པའི་མཆོད་རྟེན་པོ་ཁོང་རང་ང་ཏེ་ནེ་ང་ཏང་དག་ས་ཕྱིས་སུ་ཏེ་ནེ་བོད་ཁ་བ་ཅན་ནི་ལྗོངས་ལ་ཏེ་ནེ་ང་ཏང་འབྱུང་བ་ས་ཆུ་མེ་རླུང་ནམ་མཁའ་དང་བཅས་ཏེ་ཏེ་ཟུག་ག་ཏེ་ནེ་ང་ཏང་ཞུ་རྒྱུ་མ་མང་པོ་ཞིག་ཡོད་ཀྱག། མཆོད་རྟེན་ནི་ཏེ་ནེ་བང་རིམ་ཧ་ལ་ལེ། ཏེ་ནེ་བཞུགས་ཡོག་ག་ཏེ་ནེ་གདན་བང་རིམ་ཏེ་ནེ་བུམ་པ་ཏེ་ནེ་ང་ཏང་13འཁོར་ལོ་ཟ་ར་ཟག་ཉི་མ་ཟླ་བ་ཏེ་ནེ་རྩེ་དང་ཏེ་ཟུག་མ་མང་པོ་ཡོད་ཀྱག། ད་ཨིན་ནའང་ཏེ་ནེ་ང་ཏང་བདེ་གཤེགས་མཆོད་རྟེན་བརྒྱད་ཞུ་བ་ཅིག་ནང་བདེན་པ་ཏེ་ནེ་ཀ་ཟུག་ཤིག་ཨིན་ཀྱག་ཞུ་ན་ཏེ་ནེ་ང་ཏང་སངས་རྒྱས་ཤཱཀྱ་ཐུབ་པ་སྐུ་མྱ་ངན་ལས་འདས་ཏེ་ཏེ་སྟིང་ནེ་ང་ཏང་ཏེ་ནེ་ད་ཨི་ཟུག་ག་ཞུ་ན་གདུང་ཐལ་ཞུ་ཅེས་མེད་ན་ང་ཏང་རེ་ལིག་ཞུ་བ་ནོག་པ་གདུང་ཐལ། འོ་ཏེ་གདུང་ཐལ་དང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་སྐུའི་སྐུ་རུས་ཧ་ལ་ང་ཏང་ཀ་བ་ཏེ་ནེ་ང་ཏང་ཅི་ཞུ་བ་ནོག་ཟེར་ན་རིང་བསྲེལ་སྐུ་གདུང་རིང་བསྲེལ་ཚང་མ་ཏེ་ནེ་དག་ས་ཤཱཀྱའི་རྒྱུད་ཞུ་བ་ནོག་པ་ང་ཏང་ཤཱཀྱའི་རྒྱུད་དང་ཡང་ཏེ་ནེ་ཏེ་ན་ཉེ་འཁོར་རི་རྒྱལ་པོ་མང་པོ་ཞིག་གི་ཏེ་ནེ་སྟོན་པ་ཤཱཀྱ་ཐུབ་པ་ད་ཤཱཀྱའི་རྒྱུད་ཞུ་བ་ཅིག་ན་ཏེ་ནེ་ཤཱཀྱའི་རྒྱུད་ཏེ་ཟ་ནེ་ཤཱཀྱའི་རྒྱུད་ཙོགས་པོ་ང་ཏང་དྲུག་རྩི་ཅེས་ཤིག་ཡོང་འདུག། ད་ཏེ་བོ་རེ་རེ་ནང་མི་ཞུ་ཅེས་ཤོས། འོ་ཏེ་ཤཱཀྱའི་རྒྱུད་དྲུག་དང་ཏེ་ནེ་ང་ཏང་ཕྱོགས་ཀུན་ནེ་ཕྱོགས་སི་ཏེ་ནེ་རྒྱལ་པོ་གུན་ནེ་ཏེ་ནེ་ད་སྟོན་པའི་སྐུ་གདུང་ང་མེ་ཕུལ་ཏེ་སྟིང་ནེ་ཏེ་ནེ་ང་ཏང་ཏེ་ཚང་མ་ང་ཞའང་ཏེ་ནེ་བྱིན་རླབས་དང་མཆོད་པའི་རྟེན་ལ་དགོས་ཟེར་ཅིག་ནང་ཁོང་ནེ་གཅིག་དང་གཅིག་གི་ནང་ཏེ་ནེ་མ་ཧྲན་ཏེ་རྩེ་རང་ཙོགས་ཤིག་རྒྱབ་ཏོག་ལེ། ཏེ་ནེ་ཏེའོ་སོང་པ་སང་འོ་ད་ཏེ་རྩེ་རང་ཚང་མ་ཏེ་ནེ་ང་ཏང་གཅིག་དང་གཅིག་གི་མི་འགྲིག་པའང་ཞི་ཅེས་སི་ཕི་ཡ། ཏེ་ནེ་ང་ཏང་ཅི་བྱ་ཏོག་ཟེར་ན་དག་ས་ཅིག་གི་གྱོང་འདུག་པ་ལེ། དྲང་སྲོང་དྲང་སྲོང་ཏེ་ནེ་དྲོན་ཞུ་མཁན་ཅིག། ད་ཁ་ཅིག་གི་དྲོན་ནང་ཞུ་ནོག་ཁ་ཅིག་གི་དྲོན་རང་ཞུ་རུག་པ། འོ་ཏེ་དྲང་སྲོང་ཏེ་ནེ་དྲོ་ན་ཞུ་མཁན་པེ་ཏེ་ནེ་བདེན་པའི་མ་མཁས་པ་ཡོང་འདུག། ཨ་ཅཱརྱ་ཁོང་ནེ་མཚན་པོ་ཁོ་རང་ཨ་ཅཱརྱ་དྲོན་ཞུས་ཏེ་ཡ་ཨིང་ལིཤ་ན་དྲོ་ན་ཟེར་ཡོང་འདུག། ཏེ་ནེ་སཾསྐྲྀཏ་ན་དྲོན་ཞུ་ཡོང་ནོག་པ། ཏེ་ནེ་ཨ་ཅཱརྱ་དྲོན་ནེ་ཏེ་ནེ་ཏེའོ་དུམ་བུ་10འི་ནང་འོག་མཛད་འདུག་ག་ལེ། དུམ་བུ་10འི་ནང་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་ང་ཏང་སྐུ་གདུང་ངི་ད་ཏེ་ནེ་ང་ཏང་གདུང་ཐལ་དང་ཏེ་ནེ་སྐུ་རུས་ཀུན་དུམ་བུ་ཏེ་ནེ་10འི་ནང་འོག་མཛད་དེ་ཏེ་ནེ་ཀའོ་བརྒྱད་པོ་ཏེ་ནེ་སངས་རྒྱས་ཁོང་རང་ངི་ཏེ་ནེ་སྐུ་གཟུགས་སི་ཆ་ཤས་ཨ་ལ་ལ་སྐུ་གཟུགས་སི་ཆ་ཤས་ཞུ་ན་ཏེ་ནེ་སྐུ་རུས་ཁོ་རང་དང་ཏེ་ནེ་དུམ་བུ་གཅིག་པོ་འོ་ཏེ་བརྒྱད་པོ་ཏེ་ནེ་སངས་རྒྱས་སི་ཅི་སྐུ་གདུང་ངི་ཏེ་ནེ་ཆ་ཤས་ ཏེ་ནེ་གཅིག་པོ་ཏེ་ནེ་གདུང་ཐལ། གཅིག་པོ་ཏེ་ནེ་དག་ས་ང་ཏང་ཏེ་གདུང་ཐལ་གུན་དང་སྐུ་རུས་གུན་བགོས་ཏེ་སལ་ཟ་ནེ་ང་ཏང་དཔུང་པ་ཡོངས་རྫོགས་པ་ལེ་དཔུང་པ། འོ་ཏེ་དཔུང་པ་གུན་ནི་ཡང་ཏེ་ནེ་རྒྱལ་པོ་རེ་རེ་ཨི་ཟོ་བགོས་ཏེ་འདྲ་འདྲ་ཅོས་ཏེ་བགོས་ཏེ་སལ་ལ་ཅིག་ནང་ཏེ་ནེ་བརྒྱད་པོ་ཏེ་ནེ་ཅི་མཛད་ཀྱག་ཞུ་ན་རྒྱལ་པོ་བརྒྱད་དེ་ན་བགོས་ཏེ་སལ་དུག་ག་ལེ། འོ་ཏེ་དག་ས་ང་ཏང་སྐུ་གདུང་ངི་ཆ་ཤས་གུན། འོ་ད་ཏེ་ཡང་ནེ་ཏེ་ནེ་ང་ཏང་གཅིག་གཅིག་པོ་ཏེ་ནེ་གདུང་ཐལ་ཡོང་དུག་ག་ལ་ལེ། ཏེ་གདུང་ཐལ་བོ་ཏེ་ནེ་ང་ཏང་དཔུང་པའི་ནང་ང་བོར་ར་དོ། ཏེ་ནེ་ཏེ་འོ་ན་དགུ་སྐྱོད་ད། ཏེ་ནེ་10་པ་བོ་ཅི་ཡོང་དུག་ཟེར་ན་འོ་ཏེ་བགོས་ཏེ་སལ་ཟ་ནེ་ཏེ་ནེ་འོ་ཏེ་ང་ཏང་དཔུང་པའི་ཡང་ནེ་ཆུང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 ་ཅིག་ཏེ་ནེ་ཁོང་རང་ཏེ་ནེ་བྲཱ་མན་ཀ་བོ་ང་ཏང་ཏེ་ནེ་ཨ་ཅཱརྱ་དྲོ་ཎ་ཁོང་རང་བོར་ར་མཛད་དུག་ག། སོང་པ་སང་འོ་ཏེ་ཚང་ཀ་ཏེ་ནེ་དུམ་བུ་10་ཡང་ནེ་བགོས་ཏེ་གཉིས་པོ་གདུང་ཐལ་དང་གཅིག་ཁོང་རང་བོར་ར་མཛད་དེ་བ་ཡང་གཞན་ལྷག་མ་ལུས་ཁན་བོ་ཚང་མ་ཏེ་ནེ་ང་ཏང་རྒྱལ་པོ་བརྒྱད་དེ་ཏེ་ནེ་ཅི་ག་མཛད་དུག་ག་ལེ། རྒྱལ་པོ་བརྒྱད་ལ་བགོས་ཏེ་སལ་དུག་ག། འོ་ད་ཏེ་ཡང་ནེ་རྒྱལ་པོ་བརྒྱད་ལ་བགོས་ཏེ་སལ་ཟ་ནེ་དག་ས་ང་ཏང་ལྟོས་ཞུ་ནོག་པ་ལེ། མ་ག་དྷའི་རྒྱལ་པོ་ཞུ་ནོག་ལེ། མ་ག་དྷ་ལ། ད་མ་ག་དྷ་པོ་དག་ས་བི་ཧར་མི་རུ་བ་དག་ས་བི་ཧར་རྡོ་རྗེ་གདན་ག་ཡེ་ཏེ་ནེ་ང་ཏང་བོདྷ་ག་ཡེ་ཏེ་ནེ་ང་ཏང་རྒྱལ་ས་རྙིང་པ་བ་མ་ག་དྷ་ཞུ་ནོག་ལེ། མ་ག་དྷ་ཧ་ལ་ལེ། འོ་ཏེ་མ་ག་དྷ་ལ་ཏེ་ཟ་ནེ་ཏེ་ནེ་རྒྱལ་པོ་ཏེ་ནེ་ཨ་ཇ་ཤ་ཏྲུ་ཞུས་ཏེ་ཀ་བོ་རྒྱལ་པོ་གཟུགས་ཅན་སྙིང་པོ། འོ་ཁོང་རྒྱལ་པོ་གཟུགས་ཅན་སྙིང་པོ་བ་ཏེ་ནེ་བགོས་ཏེ་སལ་ཀྱག་ཞུ་རུ་བ། འོ་ཏེ་ཅི་ག་འོ་ལེ། ཏེ་ནེ་གཉིས་པ་བོ་ཏེ་ནེ་ང་ཏང་ཡང་ཅིག་ཅིག་ལི་ཙ་བི་ཞུས་ཏེ་དག་ས་ང་ཏང་ལི་ཙ་བི་དྲི་མ་མེད་ལི་ཙ་བི་ཏེ་ནེ་ཀ་རུ་ཡོད་ཀྱག་ཟེར་ན་དག་ས་ང་ཏང་བེ་ཤ་ལི་ཞུ་བ་མི་རུ་བ་བེ་ཤ་ལི་ཀ་རུ་ཏེ་ནེ་ང་ཏང་མཉན་ཡོད་ཏེ་ནེ་ཁོང་ལ་སལ་ཏོག། ཅིག་ཅིག་ཏེ་ནེ་ང་ཏང་ཁོང་རང་ཤཱཀྱའི་རྒྱུད་དེ་རྒྱལ་པོ་ཀ་བ་ཀ་པིལ་ཝ་སྟུ་ཞུ་བ་ནོག་གྲོང་ཁྱེར་སེར་སྐྱ་ཁོང་ལ་བགོས་ཏེ་སལ་ཏོག། ཅིག་ཅིག་ཏེ་ནེ་ང་ཏང་བུ་ལི་ཞུ་ཁན་བོ་ཡང་བུ་ལི་ཞུ་ཁན་བོ་ཏེ་ནེ་དག་ས་ང་ཏང་ཡང་བུ་ལི་ཞུ་ཁན་ནི་ཏེ་ནེ་ནང་ནེ་རྒྱལ་པོ་ཞིག་གི་ཁོ་ཡང་ཏེ་ན་བི་ཧར་དང་ཉེ་མོ་ཡོད་ཀྱག་ཞུ་རུག། ཀ་བ་ཏེ་ནེ་ང་ཏང་ཨ་ལ་ཀ་པ་ཞུས་ཏེ་ཀ་བོ་ང་ཏང་སན་ཅི་དང་དག་ས་སན་ཅི་མཆོད་རྟེན་དང་ཉེ་མོ་ཡོད་མི་རུ་བ། ཏེ་ནེ་ལྔ་པ་བོ་ཏེ་ནེ་ང་ཏང་ཀོ་ལི་ཡ་ཞུ་ཁན། ཀ་བོ་ཀོ་ལི་ཡ་ཞུ་ཁན་བོ་ཀ་རུ་ཨིན་ཀྱག་ཟེར་ན་ཀོ་ལི་ཡ་ཞུ་ཁན་བོ་དག་ས་ང་ཏང་ཏེ་ནེ་ར་མ་གྲ་ལ་ར་མ་གྲ་མ་ཞུ་ཁན་བོ་ཀ་བོ་དག་ས་ཀ་རུ་ཡོད་ཞུ་ན་ཀ་ཏོ་དག་ས་ང་ཏང་པེ་ར་ཤི་ཌིས་ཊིག་ཟེར་ལུམ་བི་ནི་ལུམ་བི་ནི་ནེ་པཱལ་ལི་ནང་ཡོང་བ་ནོག། འོ་ཏེ་རུ་བ་ཨི་མཆོད་རྟེན་གུན་དག་སའང་མཇལ་རྒྱུ་ཡོད་ཏེ་ནོག་ལེ། ཨི་འོ་དག་སའང་ང་ཏང་མཇལ་རྒྱུ་ཡོད་ཀྱག་ཞུ་ནོག། ཏེ་ནེ་དྲུག་པ་བོ་ཅི་ནོག་ཟེར་ན་བྲཱ་མན་གུན་ནི་བྲམ་ཟེ་རིགས་པ་ཏེ་ཆེན་མོ་ཚང་མ་ཀ་བོ་ང་ཏང་བེ་ཐ་ང་ཏང་བེ་ཐ་དིབ་ཞུས་ཏེ་ཁོང་ནེ་ཁེ་ཏོ། ཏེ་ནེ་བདུན་པ་བོ་ཏེ་ནེ་ང་ཏང་དག་ས་མ་ལ་ཞུ་ཁན་བདུན་པ་བརྒྱད་པ་གཉིས་ཀ་ཏེ་ནེ་མ་ལ་ཟེར་ཁན་ནི་རྒྱལ་པོ་ཞིག་ཡོད་ཀྱག། ཀ་བོ་ང་ཏང་བདེན་པའི་གཅིག་པོ་མ་ལ་ཟེར་ཁན་ནི་རྒྱལ་པོ་ཀ་པ་བ་ཟེར་ཁན་བོ་ནོག་ཧ་ལ་ལེ། གཅིག་པོ་མ་ལ་ཟེར་ཁན་བོ་ཀུ་ཤི་ན་གར་རི་ནོག། ཀ་བོ་ང་ཏང་དག་ས་པ་བ་ཞུ་ས་འོ་ཏེ་ནོག། དག་ས་ང་ཏང་ཀུ་ཤི་ན་གར་ཁོ་རང་མེན་ན་ཀུ་ཤི་ན་གར་ནེ་ཏེ་ནེ་ང་ཏང་ཀི་ལོ་མི་ཊར་15འི་ནང་ང་ཏེ་ནེ་ང་ཏང་ཨིསྚ་ཨོཕ་ཀུ་ཤི་ན་གར་ཟེར་ཏེ་ད་ང་ཏང་ཀུ་ཤི་ན་གར་ཏེ་ནེ་བྱང་ཕྱོགས་ཕྱོགས་ཀ་ཡོད་ཏེ་ནོག། ཀ་བོ་ཡུ་པི་ན་ཨུ་ཏར་པར་དེཤ་ན་ཡོད་ཀྱག། འོ་ཏེ་རུ་ཏེ་ནེ་པ་བ་ཟེར་ཁན་ནི་ཏེ་ནེ་རྒྱལ་པོ་འོ་ནེ་ཏེ་ནེ་བརྒྱད་པ་བོ་ཏེ་ནེ་བདེན་པའི་རྩྭ་མཆོག་གྲོང་ཁོ་རང་མ་ལ་ཞུས་ཏེ་རྩྭ་མཆོག་གྲོང་དག་ས་ང་ཏང་ཀུ་ཤི་ན་གར་ཁོ་རང་ཨིན་ནོག། འོ་ད་ཨི་རྒྱལ་པོ་གུན་ལ་ཏེ་ནེ་དག་ས་ང་ཏང་མཆོད་རྟེན་བརྒྱད་ལ་ཏེ་ནེ་ཁོང་ནེ་ཅི་མཛད་ཏོག་ཟེར་ན་མཆོད་རྟེན་རེ་རེ་ཡ་ཏེ་ནེ་འོ་ཏེ་སྐུ་གདུང་རིང་བསྲེལ་ཚང་མ་བཞུགས་ཞུ་བ་མཛད་ཏོག། དཔེར་ན་ང་ཏང་ཏེ་ཡང་ནེ་ཞུ་ན་ཀ་བོ་ང་ཏང་གྲོང་ཁྱེར་སེར་སྐྱ་ཞུ་ནོག་པ། ཧ་ལ་ལེ། ཀ་བོ་གྲོང་ཁྱེར་སེར་སྐྱ་ཞུ་ཁན་བོ་དག་ས་ང་ཏང་ཤཱཀྱའི་རིགས་ཨིན་ནོག་པ་ལེ། ཏེ་ནེ་ཀ་བོ་སྐུ་བལྟམས་པའི་ཏེ་ནེ་ད་ཅི་ག་བའི་ནང་ཏེ་ནེ་རྒྱལ་པོ་ཟས་གཙང་སྲས་སི་སྦྱིན་བདག་མཛད་དེ་ད་རྒྱལ་པོ་ཟས་གཙང་སྲས་ཁོང་ནེ་རྒྱལ་པོ་ཟས་གཙང་སྲས་སི་རྒྱུད་ཞུ་བ་ནོག། དག་ས་ང་ཏང་ཤཱཀྱའི་རྒྱུད་དེ་ཏེ་ནེ་རྒྱལ་པོ་ཟས་གཙང་སྲས་སི་རྒྱུད་གུན་ནི་སྦྱིན་བདག་མཛད་དེ་ཏེ་ནེ་ང་ཏང་པད་སྤུངས་མཆོད་རྟེན་པདྨ་སྤུངས་པའི་མཆོད་རྟེན་ནི་ཏེ་ནེ་ཅི་ག་མཛད་དེ་བཞེངས་མཛད་དེ་འོ་ཏེ་ནང་ང་ཏེ་ནེ་ཅི་མཛད་ཀྱག་ཟེར་ན་ཏེ་ནེ་དག་ས་ང་ཏང་མཆོད་རྟེན་བུན་པདྨ་སྤུངས་པའི་མཆོད་རྟེན་ནི་བཞེངས་མཛད་དེ་འོ་ཏོ་ཅི་ག་ནོག། ཏེ་བོ་ང་ཏང་ཅི་ཞུ་ནོག་ན་ཤཱཀྱ་ཀ་པལ་ཝ་སྟུ་ཞུ་བ་ནོག། ཏེ་ནེ་གཉིས་པ་བོ་ཏེ་ནེ་ང་ཏང་རྡོ་རྗེ་གདན་ལ་ཏེ་ནེ་བྱང་ཆུབ་མཆོད་རྟེན་ཧ་ལ་བྱང་ཆུབ་མཆོད་རྟེན་བོ་ཏེ་ནེ་རྒྱལ་པོ་གཟུགས་ཅན་སྙིང་པོ་ཀ་བོ་ང་ཏང་རྒྱལ་པོ་ཨ་ཇ་ཤ་ཏུ་རུ་ཞུ་ནོག། ཨ་ཇ་ཤ་ཏུ་རུའི་ཏེ་ནེ་རྒྱལ་པོ་གཟུགས་ཅན་སྙིང་པོའི་སྦྱིན་བདག་ཁོང་ནེ་ཏེ་ནེ་སྦྱིན་བདག་རྒྱལ་པོ་གཟུགས་ཅན་སྙིང་པོའི་ཏེ་ད་ཁོ་རང་ཡང་ཅི་ག་ཡོད་ཀྱག་པ་ང་ཏང་རྒྱུད་ཙོགས་སྦྱིན་བདག་མཛད་དེ་བཞེངས་བཅུག་ག་མཛད་ཁན་ནི་ཏེ་ནེ་ང་ཏང་བྱང་ཆུབ་མཆོད་རྟེན་ཞུ་ནོག། ཏེ་ཡང་བྱང་ཆུབ་མཆོད་རྟེན་ཨ་ལ། བྱང་ཆུབ་ཆེན་པོའི་མཆོད་རྟེན། ཡང་ན་ཏེ་བོ་ང་ཏང་བདུད་འདུལ་མཆོད་རྟེན་ནང་ཞུ་རུ་བ། ཏེ་ནེ་བདུད་འདུལ་མཆོད་རྟེན་ཟེར་ཏེ། ཏེ་ནེ་གསུམ་པ་བོ་ང་ཏང་ཝཱ་ར་ཎ་སི་ཡ་ཧ་ལ་ལེ། ཝཱ་ར་ཎ་སི་ཡ་ཏེ་ནེ་ང་ཏང་དག་ས་ཀུན་ཤེས་ཀཽཎྜི་ནྱ་སོགས་པའི་ཏེ་ནེ་ང་ཏང་བདེན་པ་བཞིའི་ཆོས་སྐོར་ཐོག་མ་སྐོར་ར་མཛད་ཀྱག་པ་སངས་རྒྱས་བཅོམ་ལྡན་འདས་སི། འོ་ད་འོ་ཏེ་ཏུས་སི་ཏེ་ནེ་རྒྱལ་པོ་གུན་ནི་སྦྱིན་བདག་མཛད་དེ། ཏེ་ནེ་བཀྲ་ཤིས་སྒོ་མང་ཞུ་ཡ་ནོག། ད་ང་ཏང་བཀྲ་ཤིས་སྒོ་མང་མཆོད་རྟེན་པོ་བཞེངས་མཛད་པིན་མོལ་འདུག་བ། འོ་ད་ཏེ་ན་ཙོགས་ལ་ཏེ་ནེ་སྟོན་པ་མཉན་ཡོད་ལ་ཏེ་ནེ་ང་ཏང་མཛེས་ཏེ་ཚལ་ཞུ་ཡ་ནོག། ད་མཉན་ཡོད་ཞུ་ཁན་བོ་ང་ཏང་ཀ་རུ་ཨིན་ཀྱག་ཟེར་ན་མཛེས་ཏེ་ཚལ་ཀ་བེ་ཤ་ལི་ཞུ་ཡ་ནོག་པ། མཛེས་ཏེ་ཚལ་ལ་ཏེ་ནེ་ང་ཏང་ཆོ་འཕྲུལ་སྟན་ན་མཛད་ཀྱག་པ། ཆོ་འཕྲུལ་སྟན་ན་མཛད་དེ་ཏེ་ནེ་ང་ཏང་སངས་རྒྱས་བཅོམ་ལྡན་འདས་སི་སངས་རྒྱས་བཅོམ་ལྡན་འདས་ལ་གོ་མ་འོ་ཏེ་ང་ཏང་མུ་སྟེགས་སྟོན་པ་དྲུག་ཀ་བོ་པད་ཁོ་ནེ་ལོག་པར་སྨྲ་བ་ཟེར་ཏེ་ཀ་བོ་ཏེ་ནེ་མུ་སྟེགས་སྟོན་པ་དྲུག་ཀ་བོ་རྫོགས་བྱེད་ཞུ་ཁན། ཏེ་ནེ་ཕྱུགས་ལྷས་ཀྱི་བུ་ཞུ་ཁན། ཏེ་ནེ་ཕྱུགས་ལྷས་ཀྱི་བུ་ང་ཏང་ཅི་ཙོགས་ཟེར་ན་མ་སྐ་རི་ཞུ་ཁན། ཏེ་ནེ་རྣམ་པར་སྨྲ་བའི་བུ། བུ་མོའི་བུ། ཏེ་ནེ་ཁོང་ལ་རྒྱལ་བ་ཅན་ཞུ་ཁན། ཏེ་ནེ་སྐྲའི་ལ་བ་ཅན་མི་ཕམ་པ་ཞུ་ཁན། ཏེ་ནེ་ཀ་ཏ་ཡ་ན་ནོག་ཅན་གྱི་བུ་ཞུ་ཁན། ཏེ་ནེ་གཅེར་བུ་གཉེན་གྱི་བུ་ཞུ་སྟེ་འོ་ཏེ་ཀ་སྟོན་པ་ང་ཏང་མུ་སྟེགས་པའི་སྟོན་པ་དྲུག་གུན་ཕམ་ཅུག་ག་མཛད་དེ་འོ་ཏེ་ནེ་ཡུལ་ཏེ་རུ་ཏེ་ནེ་ལི་ཙ་བི་གུན་ནི་ཞུ་ནོག། ལི་ཙ་བི་གུན་ནི་སྦྱིན་བདག་མཛད་དེ་ཏེ་ནེ་ཆོ་འཕྲུལ་ང་ཏང་ཆོ་འཕྲུལ་མཆོད་རྟེན་བཞེངས་མཛད་ཀྱག། ཏེ་ནེ་སྟོན་པ་ཏེ་ནེ་ཏེའི་སྟིང་ནེ་ང་ཏང་སྟོན་པ་སུམ་རྩེན་ཞུ་ས་ཧ་ལ་ལེ། ཏེ་ནེ་ཆོས་གསུངས་ཤིང་དབྱར་གནས་མཛད་ཀྱག་པ། ཀ་བོ་དག་ས་ང་ཏང་ཅི་ག་ཟེར་ནོག། སང་ཀ་ས་ཞུ་ནོག། སང་ཀ་ས། སང་ཀ་ས་ཞུ། ཏེ་ནེ་སུམ་རྩེན་ཞུ་ཅེས་པོ་ང་ཏང་ 33 མ་ཏེ་ནེ་ཨ་མ་ལེ་ཆོས་གསུང་ང་མཛད་ད་ཕེབས་ཏེ་ཏེ་རུ་དབྱར་གནས་མཛད་དེ་ཏེ་ནེ་ལོག་སྟེ་ཁོང་ཕེབས་པ་མཛད་དེ་ཏེ་ནེ་གསལ་ལྡན་ཞུ་ཁན་པའི་ཏེ་ནེ་སྦྱིན་བདག་མཛད་དེ་ཏེ་རུ་ཏེ་ནེ་ང་ཏང་ལྷ་བབས་མཆོད་རྟེན་ཀ་བོ་སང་ཀ་ས་སྟུ་པ་ཞུ་ནོག། ཏེ་ན་ཙོགས་ལ་ང་ཏང་སྟོན་པའི་ཏེ་ནེ་ཡངས་པ་ཅན་ཧ་ལ་ལེ། ཀ་བོ་ང་ཏང་ཡངས་པ་ཅན་ལ་ཏེ་ནེ་ཨི་ཟུག་ག་ལྟོས་ཞུ་ནོག་པ། སྟོན་པ་བཅོམ་ལྡན་འདས་དང་ཟླ་བ་གསུམ་སྔ་ལ་ཏེ་ནེ་སྐུ་ཚེ་སྐུ་ཡི་ཏེ་ནེ་འདུ་བྱེད་མཛད་པ་ཨིན་ན་ཡང་ཏེ་བོ་ཁོང་བྱིན་གྱིས་བརླབས་པ་མཛད་དེ་ཏེ་ནེ་ཏེ་དུས་ལ་ཏེ་ནེ་གྲོང་ཁྱེར་པ་ཚང་མས་ཏེ་ནེ་བཞེངས་མཛད་ཁན་ནི་ཏེ་ནེ་ང་ཏང་དག་ས་ཅི་ཞུ་ནོག་ཟེར་ན་རྣམ་པར་རྒྱལ་བའི་མཆོད་རྟེན་ཙོགས་ཏེ་ནེ་ཤཱཀྱ་ཐུབ་པའི་མཆོད་རྟེན་ཏེ་ཟུག་མ་མང་པོ་ཞིག་བཞེངས་མཛད་དེ་ཏེ་བོ་རྣམ་རྒྱལ་མཆོད་རྟེན་ཟེར་ཏེ་ཏེ་ནེ་ང་ཏང་ཏེ་བོ་ནོག་ཧ་ལ་ལེ། རྣམ་པར་རྒྱལ་བའི་མཆོད་རྟེན། ཏེ་ན་ཙོགས་ལ་ཏེ་ནེ་ང་ཏང་དག་ས་རྟ་མཆོག་གྲོང་ང་ཀ་བོ་ཀུ་ཤི་ན་ག་ལ་ཏེ་ནེ་མ་ལ་ཏེ་སྟིང་ནེ་ཏེ་ནེ་ཁོང་རང་མ་ལ་སྐུ་ནེ་ཏེ་ནེ་སྦྱིན་བདག་མཛད་དེ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་སྐུ་མྱ་ངན་ལས་འདས་པའི་ཏེ་ནེ་མཆོད་རྟེན་ཀ་བོ་ཏེ་ནེ་ང་ཏང་དག་ས་པིས་པ་གོ་ཌ་ཞུ་བ་མེད་ད་ལེ། ང་ཏང་ཏེ་ན་ཙོགས་ལ་ཤཱན་ཏི་སྟུབ་ཞུས་ཏེ་ཞི་བ་མྱང་འདས་ཀྱི་མཆོད་རྟེན་འོ་ཏེ་བཞེངས་མཛད་ཀྱག་ཞུ་ནོག། ད་ཅི་ནང་མེད་ནང་ཏེ་ནེ་ཏེ་བོ་དང་མཉམ་པོ་ཏེ་ནེ་མ་ཡང་ཨི་ཟུག་ག་ཁ་སྐོར་རང་མཆོད་རྟེན་བདེ་བར་གཤེགས་པའི་མཆོད་རྟེན་བརྒྱད་པོ་ཏེ་ཟུག་ག་ཏེ་ནེ་གྲངས་ཀ་ཙོགས་པོ་ཏེ་ཟུག་ག་ད་ང་ཏང་ཨི་འཛམ་བུ་གླིང་ངི་ནང་ང་ད་ཅི་ཞུ་ཆོག་ད་མཆོད་རྟེན་ནི་ཏེ་ནེ་བཞེངས་ཅེས་སི་བདེ་བར་གཤེགས་པའི་མཆོད་རྟེན་ཞུ་ཁན་པོ་ད་ཏེ་ཟུག་ག་ང་ཏང་བིང་ཀྱག་ཞུ་ནོག། འོ་ད་ཨི་ཚང་མ་ཏེ་ནེ་ང་ཏང་ཅི་ནོག་ཟེར་ན་རྒྱ་གར་དུ་ཏེ་ནེ་ང་ཏང་དར་ར་མཛད་ཁན་ནི་ཏེ་ནེ་ང་ཏང་མཆོད་རྟེན་ཨིན་ནོག་ཞུ་ནོག། འོ་ད་ཏེ་མེན་པའང་ཏེ་ནེ་ང་ཏང་དག་ས་ཏེ་བོ་གསུང་ང་མཛད་དོ་བ། ཏེ་ནེ་རང་བཞིན་ལྷུན་གྱིས་གྲུབ་པའི་མཆོད་རྟེན་ཞུ་ཁན་དང་ཏེ་ནེ་བླ་ན་མེད་པའི་མཆོད་རྟེན་ཞུ་ཁན་དང་ཏེ་ནེ་ཅི་ང་ཏང་བྱིན་གྱིས་བརླབས་པའི་མཆོད་རྟེན་ཞུ་ཁན་དང་དངོས་གྲུབ་འབྱུང་བའི་མཆོད་རྟེན་ཞུ་ཁན་དང་ཏེ་ནེ་ཐེག་པ་སོ་སོའི་མཆོད་རྟེན་ཡོད་ཀ་ཀ་བོ་ཏེ་ནེ་ང་ཏང་དང་པོ་འོ་ཙོགས་ལ་མཆོད་རྟེན་ནི་རྣམ་པ་ཙོགས་པོ་མ་མང་པོ་ཡོད་ཀྱག། དཔེར་ན་ང་ཏང་དང་པོ་རང་བཞིན་གྲུབ་པའི་མཆོད་རྟེན་ཞུ་ཁན། གཉིས་པ་ཏེ་ནེ་ང་ཏང་ཕྱོགས་བཞི་ན་བླ་ན་མེད་པའི་མཆོད་རྟེན་ཞུ་ཁན། གསུམ་པ་ཏེ་ནེ་ང་ཏང་བྱིན་རླབས་སྐུ་གདུང་ཆ་བརྒྱད་ཀྱི་གནས་ཟེར་ཏེ་ད་ཏེ་བོ་ན་མ་ནེ་དག་ས་འཁོར་ལོ་ཏེ་བོ་ཀ་རུ་གསུངས་ཏེ་ཡོད་ཀྱག་ཟེར་ན་ཏེ་ནེ་འཁོར་ལོ་འབྱུང་བའི་ཏེ་ནེ་རྒྱུད་དེ་ན་ཏེ་ཚང་མ་དག་ས་ང་ཏང་གསུང་ང་མཛད་དེ་ཡོད་ཀྱག། འོ་ཏེ་འཁོར་ལོ་འོ་ད་ཏེ་ཚང་མ་ང་ཏང་སྐུ་ཏེ་ནེ་འཛམ་བུ་གླིང་ཏེ་མེན་པ་ཏེ་བཞི་པ་ཏེ་ནེ་དངོས་གྲུབ་འབྱུང་བ་ཡ་བདུད་རྩི་མཆོག་གི་རྒྱུད་དེ་ན་དངོས་གྲུབ་འབྱུང་བའི་མཆོད་རྟེན་ཞུ་ཁན་པོ་ཡོད་ཀྱག་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་དག་ས་ང་ཏང་ལྔ་པའོ་ཏེ་ནེ་ཉན་ཐོས་རང་རྒྱལ་ཐེག་ཏེ་ནེ་ཏེ་བོ་ང་ཏང་ཐེག་ཆེན་གསུམ་གྱི་མཆོད་རྟེན་ཞུ་ཡོད་ཀྱག། འོ་དེ་ཙོགས་ལ་ད་མཆོད་རྟེན་ནི་ཏེ་ནེ་ང་ཏང་མ་མང་པོ་ཞིག་ཡོད་ཀྱག། འོ་དེ་འོ་ནང་ཏེ་ནེ་མཆོད་རྟེན་ནི་ཏེ་ནེ་ང་ཏང་དག་ས་ཚིར་ཀ་ཙོགས་པོ་ཏེ་ནེ་མ་མང་པོ་ཞིག་འོ་ཟུག་ག་ཡོད་དེ་ནོག་ཞུ་ཅེས་ཨིན། ད་ཨིན་ནའང་མེན་ནའང་འོ་དེ་མཆོད་རྟེན་ཏེ་ནེ་བདེ་བར་གཤེགས་པའི་མཆོད་རྟེན་བརྒྱད་པོ་ཏེ་ནེ་འོ་ཟུག་ག་རྒྱ་གར་གྱི་ཏེ་ནེ་རྒྱལ་པོ་བརྒྱད་དེ་ཨ་ཇ་ཤ་ཏུར་ཨིན་ནོག། ལི་ཙ་བི་ཨིན་ནོག། ཤཱཀྱ་ཨིན་ནོག། བུ་ལིས་ཨིན་ནོག། ཏེ་ནེ་ཀུ་ལི་ཡ་ཨིན་ནོག། ཏེ་ནེ་བྲ་མིན་ཨིན་ནོག། ཏེ་ནེ་མ་ལ་གཉིས་ཡོད་ཀྱག་ལེ། ཏེ་ནེ་འོ་དེ་གཅིག་པོ་ང་ཏང་ཀུ་ཤི་ན་གར་ནེ་མ་ཐག་རིང་ཡོད་ཀྱག། 15་ཀི་ལོ་མི་ཊར་ཅིག་ཡོད་ཀྱག། གཅིག་པོ་ང་ཏང་ཀུ་ཤི་ན་གར་ཁོ་རང་ཨིན་ནོག། འོ་ད་འི་ཚང་མ་ཏེ་ནེ་ང་ཏང་དག་ས་ཅི་ཡོད་ཀྱག་ཟེར་ན་ཀ་ཏོ་དངོས་སུ་ཏེ་ནེ་བདེན་པའི་མཆོད་རྟེན་ཚང་མ་མཇལ་རྒྱུ་ཡོད་དེ་ནོག། འོ་ཙམ་ཞིག་ཞུ་ཅེན། ཇུ་ལེ། ཐུགས་རྗེ་ཆེ།